ฮะยังคนเราเวียยังไงทีนี้ก็รอจนเราเมียมาวินาเวจะสร้างไม่ชอบเมียมาเข้ายามาลีแต่ละรถน่ารักว่ะเลยรถถอยท้าว่ะเลยอาจารย์ตู้อาบิวนี่เลยสีติพี่นี่ว่ะเลย ready ว่ะตู้อาบิวรถเราถอยท้า yes อีรถเราถอยท้าเลยครั้งที่เนี่ยเตเต้ไปซ่อมมาสิลูกมีเรื่องสุดดาวน์เนี่ยมันเนี่ยจะเลยไม่เปียวทีนี้อยู่ลาบุลีอาจารย์เตเต้ไปครั้งยามาสิลูกสุดดาวน์เนี่ยเตเต้ไฟตีมาทีนี้เตเต้ครั้งยามาฮะยังคนเราเวียยังไงทีนี้ก็รอจนเราเมียมาวินาเวจะสร้างไม่ชอบยังคนนี้วิลานี่มาเลยคนนี้วิโก้เวียได้ละอาบีตัวเวียนะโอเคนี่เวียได้ละอาบีเลยทีนี้มันจะคลองยามไหมแบบพี่สุดนี่ได้เป็นยังไงไม่ยากเลยนี่ได้ลาชินลุไม่ยากทีนี้เราแต่เราคลองไม่บ่เนาะแต่เดี๋ยวยังชิดแต่ยังอาบีนี่เลยยึกโคราบ่เอ้ยยึกโคราคืออ่ะอาศัยได้ขึ้นนี่บาบีอาปิโอเนาะแล้วชิแค่ซะจักอ่ะเอ๊ะเมียมาเข้ายามาลิวินาสว่าเมียมาเว้ยอ่ะแม้หันทั่วประเทศอเป้เว้ยตะเตยอ่ะดีโกลเด้นคราวน์ดีญามาซ้อมมาด้วยบ่รู้บ่แม้อะยังได้ยินคงเนลิตะเตยอ่ะยังต่อลุคราวน์ดีญาตะเตยเว้ยซ้อมมาซิลุเมียนสุดาวน์เนี่ยมะเนี่ยสุเลยไอ้ไม่เปียวดินี่โหลาผู้ลิอะจังตะเตยเว้ยคราวน์ยามาซิลุสุดาวน์เนี่ยတကယ်လည်းဖြစ်လာပါစေလို့ခီရတော့ဝင်းနားပါခီရတော့ဝင်းနားမှန်းထားရပါတော့ဒါတော့ဟိုရသည်ဖြစ်တယ်မြသည်ဖြစ်တယ်ပေါ့ကိုယ့်ရဲ့ရလက်ကိုတော့အကောင်းဆုံးလို့ပဲညော်မှန်းထားပဲတဲတဲကျိုးသားတော်များပါရောက်ရပါပြီတဲတဲအကုန်တော်တယ်လေခန္ဓာကိုယ်တက်လာတယ်အကုန်လုံးမှပြောရမရှိတော့အကုန်တော်တယ်ဘာဖြစ်ဆိုတော့ဒီနေ့တဲတဲရမယ်โอเคนี่ได้ล่ะแหละป่วยได้ป่วยได้ป่วยได้ล่ะแบบนี้สุดาทีนี้อ่ะท้ายมากจนปัดแล้วสุดนอกนี้สุดกูไม่ติเลยแล้วทีนี้อ่ะเตยๆอกงก้าวนะหาจากกูแล้วไจ้เลยอาปี้ขึ้นเลยไม่ยายออกล่ะเนาะทีนี้โหด่าแล้วแม่ดิป่วยพี่ล่ะอาปี้จ๋าป่ะไม่ลิแล้วแม่ยาป่ะพี่แล้วแม่กูไม่ยาป่ะพี่ไปตาป่ะแล้วแม่ดิโหดูสะถั่วเสร็จละไปตัวยานี่กระซะเวราแล้วอะลุน้าพี่ล่ะจ๋าป่ะอะลุน้าพี่ล่ะดินี่โหด่าอึนเปียล่ะล่ะนี่เนี่ยก็တလလို့အလွတ်နားလာပါတယ်လွတ်ထွက်ထားပါတယ်အဲကြောင့်သူ့ကအားပေးဖို့နေတယ်အစီအသင့်ဖြစ်နေပါတယ် ready ပါသူ့ကအားပေးဖို့လွတ်တော်ထွက်တာ yes ဒီလွတ်တော်ထွက်ထားတယ်အကျဉ်းတာပေါ့ဒီလေးစိတ်က3ရက်နေထွက်တဲ့အထိအခုဒီဆိုဒီနေ့ဆို25ရက်နေနော်အကလုံးက fashion ဟာအစအကုန်ရမ်းဆင်ပြီးတယ်ဒီဇိုင်နာတွေလည်းအရင်ကျေးဇူးတင်တယ်။ဒီဇိုင်နာတွေတယောက်ချင်းစီကိုအရင်ကျေးဇူးတင်တယ်။သူတို့ရဲ့ပြက်ွက်တွေကဒီဇိုင်နာထုတ်လုပ်တဲ့ဒီဇိုင်းလက်ရာတွေကအရင်တည်တတ်တယ်အရင်လှပတယ်ကျွန်တော်တော့အားရတယ်။တနည်းတစ်မျိုးဝတ်တာတက်တက်လေးအရင်မိုက်တယ်အရင်လည်းလှတယ်ဗျာ။ဂုံယူပါတယ်ခင်ဗျာ။ဒီနှစ်ကတော့ကျွန်တော်မြင်မှာဝင်တာပဲ။အားရဂျင်နာမရှိရဟိုသူဆဆထွက်သွားကြတာလေ။သွားကြိုးတယ်ပြလာလဲလက်ပြသွားပြလာလဲပြလာကြိုးတယ်။အခုချိန်ထိပဲပွဲတယ်ပွဲတယ်အကူလုံးလာအားပေးတယ်ဒီအနေပြီးတော့တဲကြည့်နေမယ်လို့တဲကိုညီမလေးပါပြောခြင်းလေတဲတဲ fight team ဒီနေ့တဲတဲ crown ကိုရရမှာတဲတဲကိုဒီနေ့ fight team မှာတော့ပြောခြင်းပါတယ်လုံးဝဝင်တာပဲမှန်းထားတယ်တော့တဲတဲ fight team မှာလို့ပြောခြင်းပါတယ်ဒီရောပါပြောခြင်းတဲတဲလက်ဖက်တီးပါလို့တဲတဲနဲ့ညဝင်တာ crown ကြီးကိုအတူတူရယူမယ်လို့သိကူးထားပါတယ်ခင်ဗျာညီမလေးရေညီမလေးရဲ့နောက်မှာမြန်မာပြည်သားတွေအများကြီးရှိတယ်ဆိုတာညီမလေးခေါင်းထဲမှာမှတ်ထားပါညီမလေးရေအမြဲတမ်းနံပါတ်1ပဲဖြစ်နေရမှာเนาะညီမလေးတို့ဒီနေ့ကတော့တဝန်းလာ only ပဲညီမလေးကျေးဇူးတင်ပါတယ်ခင်ဗျာရေပြောပြပါအောင်တဲတဲ့တဲတဲကိုလည်းအောင်ဘာမှစိတ်မဝင်ညအတွက်ကိုအကောင်းဆုံးလုပ်ပါလို့နောက်မှ fan တွေရှိရအတွက်ဘာမှစိတ်ရမငယ်နဲ့လို့ကိုလိုချင်တဲ့ crown ကိုအရယူပါလို့အားလုံးလည်းဖျက်ချော်ပြီးပြီးတော့ဒီညကနောက်ဆုံးရဖြစ်တဲ့အတွက်တဲတဲလိုချင်တဲ့ crown ကဒီညရကိုရမယ်လို့ fighting ပါလို့နောက်မှ fan တွေအများကြီးရှိတယ်လို့ fighting ပါလို့ပြောချင်ပါတယ်ဟုတ်ကျေးဇူးပါကျေးဇူးပါခင်ဗျာ Let's go yeah